ཀ་ས་ལེ། ཀ་ས་ཨི་བོ་ད་དང་སོ་ཤལ་མི་ཌི་ཡ་ནང་ང་མཇལ་ཡ་ལེ། ཏེ་ནེ་ཏེ་ན་ང་ཏང་ཨི་ཀ་ཨ་ཅོ་ལི་ཞིག་བཀང་སོང་ཁོང་། མོ་པོ་སལ་ཁན་བོ་ཧ་ལེ། ཁོང་ཨོ་ལེ་ཁོང་ཨིན་པ། ཁོང་སལ་ཀྱག་དག་ས་ཨི་ཀ་བཟོ་སྟེ་མཇལ། ཏེ་ནེ་ཁོང་མན་པ་ཀ་བློ་བཟང་བི་སུ་དང་ཁོང་ཡང་སལ་ཏེ་འདུག་ཡ་ལེ། སོང་པ་སང་ཏེ་ནེ་ཏེ་སྟེ་ནེ་ཀ་ང་ཏང་བསོད་ནམས་དབང་ཕྱུག་ཀ་བོ་མ་ང་ཏང་ཨར་ཀི་ཡོ་ལོ་ཇིསྚ། ཏེ་ནེ་ཨི་ཙོགས་སེ་ལ་དྭགས་སི་སྔན་མའི་རྟེན་རྙིང་པ་གུན་ནི་སྐོར་ལ་མ་ཐུགས་རྒྱུས་ཅན་ནི་མཁས་པ་བཞུགས་སེ་ནོག། ཏེ་ནེ་ཁོང་གི་ཀོ་མེན་ཊ་མཛད་དེ་འདུག། ཏེ་བོ་ཤེས་ཏེ་ནེ་ང་ཡང་ཏེ་ཙོགས་རིག་པར་པར་ཡ་ནང་པའི་སྐད་ལ་ཅི་འདུག་གང་འདུག་ཏེ་བོ་མཐོང་བ་ཅིག་ན་ཏེ་བོ་ངའི་ཙ་པིག་སི་ལ་ཅི་འདུག་ཟེར་ཁན་བོ་ང་ཏེ་ཙམ་ཞིག་རྒྱུས་མེད། ཏེ་ནེ་ཏེ་བོ་པ་ཏ་སོང་ཡིན་ན་གུ་ཕུག་སི་ཀ་རྡོའི་ཀ་ད་རང་བྱུང་ནི་ན་ཀི་མི་གུན་ནི་ང་ཏང་བཞེངས་སེ་ཡིན། རྡོ་བརྐོས་ཅན་ནི་སངས་རྒྱས་སི་གཟུགས་བརྙན་རེ་འདུག་ཡ་ལེ། ཏེ་ནེ་ཏེ་བོ་དག་ས་ཙེག་ཐེ་ཚོམ་ཆ་ར་ང་ཞ་ཀི་ཨི་བོ་རྒྱལ་བ་རིགས་ལྔ་ཡིན་ན་ཡང་ན་རིགས་གསུམ་མགོན་པོ་ཡིན་ན་ཞུ་ཁན་བོ་ཅི་ཕི་ཞུ་ན། མཇལ་ད་སངས་རྒྱས་བཞི་ཙོགས་ཤིག་མཇལ་འདུག། གཞུང་ང་ཆེན་མོ་གསུམ་ཙོགས་ཤིག་ན་ཐ་མ་ཏེ་ནེ་ཆུན་ཅིག་མཇལ་འདུག། ཏེ་ནེ་ཨང་ཆོག་པ་ངས་བསམ་མེད་ན་ཆུན་ཅིག་ཡོད་འགྲོ་བསམ་མ་རག། ད་ང་ཞ་དག་ས་ཕྱག་རྒྱ་གུན་སྟན་ན་རྣམ་པར་སྣང་མཛད་དེ་ཕྱག་རྒྱ་ཨི་ཟུག་ནོག་ཇུ། ཏེ་ནེ་སངས་རྒྱས་འོད་དཔག་མེད་པོ་ཁོ་མཉམ་བཞག་གི་ནོག། ཏེ་ན་ཙོགས་ས་ང་ཏང་ཏེ་ནེ་སངས་རྒྱས་གཞན་མ་གུན་ནི་ཕྱག་རྒྱ་ཁོར་ན་མི་སྣ་ཚོགས་ཀྱག། སོང་པ་ཕྱག་རྒྱ་རུ་ང་ཞ་ཙ་པིག་ཅིག་དག་ས་འོད་པོ་བདེ་མོ་ཅོས་སེ་མ་མཐོང་ཁན་བེ་ཞེས་ཏེ་ཕྱག་རྒྱ་ཙ་པིག་ངོས་འཛིན་ན་མེད་ར། ཕྱག་རྒྱ་ངོས་འཛིན་ན་ཏེ་ནེ་པ་ཏ་ཆ་ནོག་ལེ། ཡོ་ཀ་བོ་ཨི་ཅི་ཡིན་ཟེར་ཁན་བོ་མང་ཆེ་བ་ད་དག་ས་ང་རའི་བསམ་པ་ཙོགས་ཤིག་ན་རྒྱལ་བ་རིགས་ལྔ་ཡིན་ནོག་བསམ་མ་རག་ལེ། ཏེ་ན་ནེ་སངས་རྒྱས་གཞུང་གསུམ་པོ་ཆེན་མོ་ཅོས་སེ་ཡིན་འགྲོ། ཐ་མའི་གཉིས་པོ་ཆུན་ཅོས་ཏེ་ཡིན་འགྲོ། ཏེ་ནེ་ཙ་པིག་འཇོལ་ཏེ་ངའི་རིས་ཆ་སེ་ནོག་ཅི་ཟེར་ན་ཡུ་ལོ་ཙམ་ཞིག་རྙིང་པ་སོང་ཐུག་གིས་མི་རུག་པ་ག་ལེ། ཏེ་ནེ་ཡུ་ང་ཞའི་དག་ས་སྐྱོབ་ཅེས་སི་བརྩོན་འགྲུས་ཅོས་ཏེ་ལེ། ཨི་ཀ་ཀ་བསོད་ནམས་དབང་ཕྱུག་མཁས་པ་སྐྱོད་དེ་ཡོད། ཏེ་ནེ་ང་ཏང་ཨ་ཞང་དབང་རྒྱལ་ལེ་སྐྱོད་དེ་ཡོད། ཏེ་ནེ་ཀ་བློ་བཟང་ཁོང་ཚང་མ་ཨི་ཀ་སྐྱོད་དེ་ཡོད་ལེ། མཁས་པ་མང་པོ་སྐྱོད། ད་རུང་ང་སི་ཨི་སི་ཡང་སྐྱོད་ཅེས་ཡོད། ཏེ་ནེ་ཨི་ཀ་ནེ་བི་ཨར་ཨོ་གུན་ནང་ཁོང་ནེ་ཞལ་ཏ་སལ་ཀྱག། ཏེ་ནེ་ཨིན་ཇི་ནེར་གུན་མ་རྒྱལ་ལ་འདུག་ངོ་ལ་རག། ཏེ་ནེ་ཙ་པིག་ཅིག་ང་ཏང་དུས་བཏང་སེ་ཀ་ཨུག་ཤོ་ཡ་ད་ཉན་ན་ནི་ཡུ་ཕོ་ལོང་སི་བོ་ཆེན་མོ་སོང་པ་སང་ཏོག་ཁུར་ཏེ་ཏེ་འོང་ཞིག་ཁྱེར་ཅེས་པོ་དཀགས་པོ་ཆགས་ཡ་ལེ། ཡང་སྐོར་ར་ཙོགས་ཤིག་ང་ཏང་ཡོག་ནེ་པི་ལར་བི་ལར་ལངས་སེ་ཨ་བོ་ཆོག་པའི་རི་བོ་ཞོགས་ཏེ་ནང་ཏེ་ནེ་དག་ས་ཨི་ཀ་ནེ་མཁས་པ་གུན་མཉམ་པོ་གྲོས་བསྡུར་ཅོས་སེ་ནང་ཅིག་སྟན་ཀ་ས་ལེ། ཡུ་སྐྱོབ་ཅེས་སི་བརྩོན་འགྲུས་ཅན། ཐུགས་རྗེ་ཆེ། पाइप डाल के कुछ कनाल के लिए, ना, ताकि पानी भी ना रुके ना, क्योंकि काउंसलर साहब अभी हमारे भी वो इंजीनियर्स आ रहे हैं, एसी को मैंने बुलाया है, तो एक बार थॉट प्रोसेस करके क्या हो सकता है। ये पाइप का सीन क्या है? ये पाइप इतने पोर्शन में से, इतने पोर्शन में पाइप डालते हैं जी, जो जिनका कैनाल मतलब पाइप डालते हैं, थोड़ा सा पानी भी उतना नहीं चाहिए ना गाँव के लिए, पानी बहुत अहम चीज़ है। མདང་ང་ཏང་ར་ལོ་ཀལ་པྲོ་ཨེག་ཊིབ་ང་ཏང་ནོ་ནོ་ཞིག་གི་ཏེ་ནེ་ཨི་ཡོ་ང་ཏང་མི་ཌི་ཡ་བརྒྱུད་དེ་ཏེ་ནེ་ང་ཏང་ཚང་མའི་ནོ་ལེཇ་ཡིན་ན་ཁྱོང་ང་མཛད་དེ་ནོག། སྐྱོད་པ་སང་ཁོ་རང་ངོ་ནེ་ཡང་ཨོན་སྤོཊ་ཏེ་ནེ་ཨི་ཀ་ང་ཏང་བི་ཨར་ཨོ་ཨོ་ཕི་ཤལ་ངོ་ནེ་ཡང་པོ་ཞལ་ཏ་སལ་ཏེ་ཏེ་ནེ་ཨི་ཀ་ལས་འགྲུལ་ཁན་བོ་ཨི་ཝའིཌ་ནིང་ངི་ལས་པོ་སྐབས་ཚོགས་ཅིག་ཏེ་ནེ་ཨི་ཡོ་གག་དགོས་ཤེས་འདུག། ཅི་ཟེར་ན་ཨི་ཡོ་མ་རྩ་ཅན་ན་ཞིག་ཡིན་ཅེས་འདུག་ཟེར་ཏེ་ཁོང་ནེ་ཁོང་ན་ཞུ་བ་ཕུལ་ཁན་ནང་བཞིན་ཏེ་ནེ་ལས་པོ་བན་ཅོས་ཏེ་ཡུ་སོ་ཤལ་མི་ཌི་ཡའི་ནང་ང་ལེབ་བ་ཅིག་ཏེ་ནེ་ང་ཞ་རྒྱུས་སོང་། ཏེ་སྟིང་ནེ་ཏེ་ནེ་ང་ཞའི་ཀོན་སརན་ཅིཕ་ཨིན་ཇི་ནི་ཡར་གུན་ན་ང་ཞའི་ཕོན་བཏང་སྟེ་ཏེ་ནེ་ཨི་ཀ་ལས་པོ་ཕི་ལ་ཧལ་ཅིག་བན་ཅོས་ཟེར་ཏེ་ང་ཞའི་ཁོང་ན་ཞུས་པིན། ཏེ་ནེ་དེ་རིང་ཏེ་ནེ་ཨི་ཀ་སྔ་མོ་ཏེ་ནེ་ང་ཏང་ལ་དྭགས་ནང་ཚོགས་སེ་ང་ཏང་དབུ་སྐྱོང་གུན་ནང་ཏེ་ན་ཙོགས་ལ་ང་ཏང་ཀའུན་སི་ལར་སབ་གུན་ཏེ་ན་ཙོགས་ལ་ང་ཏང་སྤི་ཏུག་གི་འགོ་པ་གུན་ཏེ་ནེ་ཁོང་ཚང་མ་སྐྱོད་དེ་ཏེ་ནེ་ཨི་ཀ་རིན་པོ་ཆེ་ཡང་སྐྱོད་ཞུས་ཏོག། ཏེ་ནེ་ང་ཏང་ཨི་ཀ་པལ་ག་རིན་པོ་ཆེ་ཕེབས་ས་མཛད་ཏོག། ཏེ་ནེ་རིན་པོ་ཆེ་ཕེབས་ཏེ་སྟིང་ནེ་ཏེ་ནེ་ཡུ་ཏན་ཏན་མ་ནས་རྩ་ཅན་ཅིག་ཨིན་ནོག་ཟེར་ཏེ་ཁོང་ནེ་གསུང་ང་མཛད་ཏོག། ཏེ་ནེ་དག་ས་ངའང་ལེབ་བ་ཅིག་རིན་པོ་ཆེ་མཇལ། ཏེ་ནེ་རིན་པོ་ཆེ་ཟེར་ཡུ་མ་ཧྲན་ཏེ་ང་ཏང་རྩ་ཅན་ན་ཞིག་ཨིན་ནོག་ཟེར་ཏེ་རིན་པོ་ཆེ་གསུང་ང་རག་ཡ་ལེ། ཏེ་ནང་མཁས་པའང་ནང་ཨི་ཀ་སྐྱོད་དེ་འདུག་པིན། ཏེ་ནེ་ཡུ་མ་ཧེ་རི་ཊེཇ་ང་ཏང་སའིཊ་ཅིག་དང་ཨི་ཀ་ཌིས་ཀ་བར་སོང་སྟེ་ནོག་ཟེར་ཏེ་ཚང་མས་ཞུ་བ་རག་ཡ་ལེ། སོང་པ་སང་ད་ཨི་ཝའིཌ་ནིང་བོའང་ཨིན་ད་མ་ང་ཏང་ཕི་ཡ་མ་ཁག་ཅན་ཨིན་པིན། ཅི་ཟེར་ན་ཨི་གུ་ཕུག་སི་ཀ་མ་བླའིནཌ་ཀརབ་ཡོད་ཡ་ལེ། ཨི་ཀ་ཨེག་སི་ཌེནཊ་དང་མ་མང་པོ་ཆད། གཞན་ཨི་ཝའིཌ་ནིང་བོ་སང་མ་ང་ངས་བསམ་པ་རག་དེ་ནི་ཌེཊ་པེ་ཀ་ཏེ་ནེ་ཨི་ཙོགས་ཧེ་རི་ཊེཇ་ང་ཏང་སའིཊ་གུན་ང་ཏང་སྐྱོབ་ཤེས་པོ་ཏེ་སང་ཁག་ཅན་སོང་སྟེ་ནོག་བསམ་པ་རག། སོང་པ་སང་ཨི་མི་ཌི་ཡེཊ་ལི་ཏེ་ནེ་ཨི་ཀ་ང་ཞའི་དག་ས་ཀོན་སརན་ཌི་པཱརཊ་མེནཊ་གུན་ན་བི་ཨར་ཨོ་ཨོ་ཕི་ཤལ་གུན་ན་ཏེ་ན་ཙོགས་ས་ང་ཞའི་པི་ཌབ་ལིའུ་ཌི་ཨེ་སི་ནང་ཁོང་ཚང་མ་ཨི་ཀ་སྐྱོད་དེ་ཡོད་པིན། ཏེ་ནེ་ཚང་མ་ཏེ་ན་ཞུས་པིན་ཀི་ཨི་ཡོ་ག་ཟུག་ཨིན་ནང་ང་ཏང་སྐྱོབ་ཤེས་ཟེར་ནོག། ཨི་ཡོ་ཕར་དར་ཌེ་མེཇ་ཆ་ཅུག་དགོས་ཤེས་མ་ནོག་ཟེར་ཁན་བོ་དག་ས་ཨི་ཀ་ཁོང་ན་ཞུས་ཏེ་ཡོད། ཏེ་ནེ་ཨི་བོའི་ཀ་ང་ཏང་ཏེ་ནེ་ཝའིཌ་ནིང་ཅོ་ཅེས་སི་ལར་ཚིར་གུན་ཡང་ག་ཟུག་གི་ཀྱོགས་ཏེ་ཁྱེར་ཏེ་ག་ཟུག་རིག་ག་ཡང་ཨོབ་ཤན་ཨལ་ཊར་ནེ་ཊིབ་རིག་མཛད་ཉན་ཅེས་འདུག། ཏེ་འོ་ན་ཨེགས་པི་ལོར་ཅོས་ཟེར་ཏེ་ང་ཞའི་ཁོང་ན་ཞུས་ཏེ་ཡོད་ཡ་ལེ། སོང་པ་སང་ག་ཟུག་ཡང་ང་ཏང་ཨི་ཧེ་རི་ཊེཇ་སའིཊ་པོ་ང་ཏང་སྐྱོབ་ཤེས་པོ་ཐག་བཅད་དེ་ནོག་ཟེར་ཏེ་ཡ་ལེ། ཏེ་འོ་ན་ཉམ་པོ་ཉམ་པོ་ཏེ་ནེ་ཝའིཌ་ནིང་གི་ལས་པོའང་ང་ཏང་མ་ག་ག་ཏེ་ནེ་ཏེ་བོ་ཡང་ག་ཟུག་གི་བསྒྱུར་ཏེ་ང་ཏང་ལྡེ་མིག་ཅོ་དགོས་ཤེས་འདུག། ཏེ་བོ་ནང་དག་ས་ང་ཏང་ཨེགས་པི་ལོར་ཅོ་ཅེས་ཨིན། ཏེ་ནེ་མགྱོགས་པ་ཨི་བོའི་ཀ་ང་ཏང་ལས་འགུལ་གུན་ཡང་ང་ཏང་སོ་སེ་ག་ཟུག་གི་ཉན་ཅེས་འདུག། ཏེ་བོ་ཚང་མའི་ཀ་ང་ཏང་ཁོང་ནེ་ལས་ཅོ་ཨ་མཛད་ཅེས་ཨིན་ནོག། ཀ་ས་ཇུ། རྡོ་སྐུ་ཁ་ཅིག་ཡོད་མཁན་བརྒྱུད་སོང་སེ་དེ་རིང་དེ་ནས་ཨི་ཀ་ཉེ་ཞ་ཚང་མ་མི་མང་སི་ཐུགས་མི་ནང་མཉམ་པོ་དེ་ནས་རིན་པོ་ཆེ་ནང་དེ་ནས་ཙོགས་ལ་ཡང་དེ་ནས་ཆོས་ཚོགས་སེ་དབུ་སྐྱོང་ན་ཙོགས་ཨི་ཀ་ཕེབས་སེ་མཛད་པ་ལེ། དེ་སྐོར་ལ་ཡི་མོ་ལ་མཛད་ན་ཨི་དབུ་སྐྱོབ་ཅེས་པའི་སྐོར་ལ། ཁ་ས་ལྷན་རྒྱས་ཚང་མ་ལ་ཇུ་ལེ། དེ་ནས་ཨི་རྡོ་སྐུའི་སྐོར་ལ་ཧ་ལ་རྡོ་སྐུ་ཁོ་རང་མི་ཞུ། ལེ་ཀིན་དེ་རིང་སང་ཟླ་གཅིག་སྔ་ལ་དེ་ནས་ང་ཏང་ LBA ཝའིས་པྲེ་སི་ཌེན་ཀ་བསྟན་འཛིན་ལེ་ཕོན་ཅིག་ཡོང་སེ་ཞུ་ཡག་པིན། ཅི་ཟེར་ན་ཨི་རྡོ་སྐུའི་རྒྱབ་པ་ཨོཾ་མ་ཎི་པདྨེ་ཧཱུྃ་བྲིས་སེ་འདུག་པིན་ཧ་ལ་ལེ། སོང་པ་དེ་བོ་སྐྱོབ་ཅེས་ལ་ལྕགས་མ་བཅུག་ཟེར་ཅིག་དང་ཁོ་ནས་དེ་རིང་སང་ཟླ་སྔ་ལ་ལོན་ཞུ་ཡག་པིན་ལེ། དེ་ནས་དེ་སྟིང་ནས་ང་ཡ་ཨི་ཀ་ཡོངས་ཏེ་གི་རི་པ་ནང་ཐུག་སྟེ་རྡོ་ཕེད་པོ་ཆོག་ཕེད་པོ་མ་ཆག་ཟེར་ཏེ་བོར་ཏེ་ཡོད་པིན་ཡ་ལེ། དེ་ནས་དེ་སྟིང་ནས་ LBA ནང་ཚང་མས་ཨི་རྡོ་དེ་ངོ་ཤེས་ཁྱེར་ཅེས་སི་བརྩོན་འགྲུས་ཆོས། ང་ཏང་དག་ས་ཨི་ཀ་པ་ཀུ་ལ་རིན་པོ་ཆེ་པ་ག་ནོ། ལེ་ཀིན་རྡོ་ཆེན་མོ་ཡོད་ཅེས་པའི་བཞག་སྟེ་ཁྱེར་མ་ནས་མ་ཉན་ཡ་ལེ། དེ་སྟིང་ནས་གཞུང་ཞ་དྲང་པོ་མ་ཟེར་སྤེ་མ་ཚ་ན་མེད་མཁན་ཅིག་ཙོགས་ཤིག་ང་རང་ལུས་ཅི་ཟེར་ན་ཨོཾ་མ་ཎི་པདྨེ་ཧཱུྃ་ང་ཏང་ཨི་ཟུག་པོ་མ་ནས་ཡང་འདྲ་སྐུ་ཡོད་མཁན་ཙོགས་ཤིག་མཐོང་མ་མཐོང་སོང་པ་སང་རོཌ་ཝའིཌ་ནིང་ཡིན་ན་ཨི་ཟུག་ཤིག་འདུག། དེ་ནས་ LBA ནང་པོ་ན་ཟུ་གྲབས་ཆེན་ཡོད་པ་སང་སིབ་གྲབས་ཤིག་ཙོགས་ཤིག་ན་ཚང་མ་ལུས་སེ་ཡོད་པིན་ཡ་ལེ། མ་གར་དང་ང་ཏང་ཁ་བཏང་སྟེ་སྟིང་ནས་ག་ཟུ་ཡི་རྡོ་ཙེག་ཤིག་འདྲེད་དེ་ཡོངས་པ་དེ་ནས་འདྲ་སྐུ་དེ་རིང་ཚང་མ་མཇལ་ཏེ་ཡོད་དེ་ནོག། སོང་པ་སང་ད་དེ་རིང་ཀི་ནས་རྡོའི་ཧིས་ཊི་རི་དེ་ཚང་མ་ང་ཏང་ཀུ་ལེ་རྒྱུས་ཆ་ཆེ་ནོག། ལེ་ཀིན་ཕི་ལ་ཧལ་དག་ས་ང་ཏང་ཨི་ཀ་CC སབ་ཨིན་འགྲོ། དེ་ནས་ LBA པྲེ་སི་ཌེན་ཤོད་དེ་ནོག་དགོངས་ཚོགས་སེ་ནོག། དེ་ནས་དེ་ན་ཙོགས་ལ་ཆོས་སྐྱོང་དཔལ་དགའ་རིན་པོ་ཆེ་ཕེབས་སེ་ནོག། སོང་པ་ཚང་མས་ཡུ་ནི་ནི་མས་ཌི་སི་ཞན་ཅིག་ཨི་ཀ་དག་ས་སི་ཊར་ཊིང་བའི་ནན་ན་ང་ཏང་ཨི་ལམ་བོ་གཙང་པོ་ཕྱོགས་ལ་ཙེག་ཝའི་ཌི་ནིང་ཅོས་ཏེ་ནང་རྡོ་སྐུ་ག་ཟུ་ཡི་སེབ་ཅོ་ཉན་ཅེས་པོ་ཞལ་ལྟ་སོང་སྟེ་ནོག་ཡ་ལེ། སོང་པ་ཨི་སྟིང་ནས་ད་རུང་རའུན་ཌ་ཨོཕ་མི་ཊིང་སི་ད་རུང་གཅིག་གཉིས་ཤིག་ཆ་འགྲོ། ལེ་ཀིན་ཨི་བོ་ང་ཏང་འདྲ་སྐུ་ག་ཟུ་ཡང་ཨིན་ན་ཟུ་ཨིན་ནས་ཀ་སེབ་ཅོས་ཏེ་བོར་ཅེས་ཟེར་ནོག། ཡུ་ཙང་མ་ཙམ་ཉན་ན་ཙ་རུག་མ་ལེ་མོ་ཅོས་ཏེ་བོར་ཅེས་ཟེར་ནོག་ཡ་ལེ། སོང་པ་ངས་མང་པོ་ཡང་ཨི་ཀ་ཨི་ཟུག་ཤིག་མི་ཞུ། ང་ཏང་མཁས་པ་མང་པོ་ཨི་ཀ་ཞུ་ཅེས་ཟེར་ནོག། མ་གར་ཏན་ཏན་ལ་དེ་ང་ཏང་ LBA ནང་ཚོགས་སི་ཝའིས་པྲེ་སི་ཌེན་ཀ་བསྟན་འཛིན་ལ་སྙིང་ནས་ཐུགས་རྗེ་ཆེ། ཁོང་ངི་དེ་རིང་སང་ལྡེ་གི་ང་ལ་ཨི་གུན་ལ་ཚ་ན་ནམ་སྟེ་ཕོན་བཏང་སྟེ་དེ་ནས་ཁོང་ཀར་ཏ་ཀ་ལ་ཨེ་ཝེར་ནེས་སལ་འདུག་པིན། ཨི་གུན་སྐྱོབ་དགོས་སོགས་ཞུས་ཏེ་ཡ་ལེ། སོང་པ་དེ་ན་མོ་ལེ་དེ་ནས་ནང་ཚོགས་ལ་ཡུཐ་པྲེ་སི་ཌེན་ཝའིས་པྲེ་སི་ཌེན་གུན་ལ། ཐུགས་རྗེ་ཆེ། ཉེ་ཞ་མི་ཌི་ཡ་ལྷན་རྒྱས་ལ་དང་པོ་ད་ཉེ་ཞ་ཨི་ཀ་སྐྱོད་དེ་མི་མང་ལ་ཡུ་ཞལ་གདོང་སྐུ་ན་ཨ་ཟུག་ཚང་མ་ཉེ་ཞ་འཕྲོད་བཅུག་སེ་མི་ཌི་ཡ་བརྒྱུད་དེ། བདེན་པ་དེ་ནས་ཡུ་དང་ང་ཏང་དེ་ནས་ཕི་ཏོག་ཅིག་ག་ཧ་ལམ་བཞི་ནང་ཕེད་ཅིག་ག་ང་ཏང་ཚང་མའི་ནོ་ཊིས་ན་སོ་ཤལ་མི་ཌི་ཡ་བརྒྱུད་དེ་ཡོང་ཟ་ལ་ལེ། བདེན་པ་དེ་ནས་ཡུ་ཁེ་ཏེ་ནང་དེ་ནས་ཧ་ལམ་དེ་རིང་སང་ཟླ་གཅིག་གི་སྔན་ལ་ཨིན་པིན། དེ་ནས་ང་ཏང་ཨི་ཕོ་ལོང་ཆེན་མོ་བའི་ཀ་དེ་ནས་ང་ཏང་གཟིགས་ས་ཟད་ཨོཾ་མ་ཎི་པདྨེ་ཧཱུྃ་བྲིས་ཟེར་མཁན་པོ་འདུག་ཟེར་པ། དེ་ནས་དེ་ཟ་ནས་ང་ལ་ང་ཞ་ནང་པའི་ཚོགས་འདུ་ལ་དེ་ལོན་ཅིག་འཕྲོད། དེ་ནས་དེ་ཟ་ནས་ང་ཏང་ཝའིས་པྲེ་སི་ཌེན་ང་ཞའི་ LBA ཡོད་པིན་ཇུ་དབོན་པོ་བསྟན་འཛིན། དེ་ནས་ཁོང་ནང་དེ་ནས་ང་ཞའི་ཀ་ཁོང་ཌི་པིའུ་ཊི་ཅོས་སེ་དེ་ནས་ཨི་བའི་སྐོར་ལ་ཨུ་ཅོས་པིན། དེ་ཟ་ནས་ང་ཞའི་དེ་ནས་ལ་དྭགས་ནང་པའི་ཚོགས་འདུ་སེ་དེ་ནས་སྟན་ངི་ནས་ཚོགས་ཆེན་ཅིག་ཡོད། ཀའོ་རང་བཞིན་ནས་དེ་ནས་སྟན་འཇུག་ས་ང་ཏང་ཨི་ཡ་ཟུག་ན་ཧེ་རི་ཊེཇ་ན་གཟིགས་ས་ནོག། ཀའོ་ཌོག་ཊར་བསོད་ནམས་དབང་ཕྱུག་ནང་ཀའོ་དབང་རྒྱལ་ཚེ་རིང་ཀུན་བཞུགས་སེ་ནོག། དེ་ནས་ཁོང་དང་ཧ་ལམ་ཨི་སང་ཟླ་གཅིག་སྔན་ལ་ང་ཞའི་ལམ་བཅུག་པིན། དེ་ཟ་ནས་སི་རིབ་ཅི་ཟེར་ན་ཨི་ཕོ་ལོང་ཆེན་མོ་དེ་ནས་ཁ་ཐོག་ག་ཡོད་ཅེས་པའི་བཞག་སེ་དེ་ནས་ཨི་ཀ་བའི་ཀ་དག་ས་ང་ཏང་རྡོ་སྐུ་ཀའོ་དེ་ཟ་ནས་མ་མཇལ་ཏོག་ཡ་ལེ། སྐྱོད་པ་སང་དེ་ཟ་ནས་དེ་ནས་ང་ཏང་ཀོན་ས་ལར་ཅི་ཏའུ་ནང་ཡོད་པིན། དེ་ནས་ང་ཏང་སྤི་ཏུ་གོ་པ་ནང་དེ་ནས་སྤི་ཏུ་དགོན་པའི་ཡོད་པིན། དེ་ནས་ཚང་མ་ཡོད་པིན། དེ་ཟ་ནས་ཡུ་ཅི་ཟེར་ན་མ་ནས་སུ་ཡང་མ་མཇལ་ཡ་ལེ། ཅི་ཟེར་ན་ང་ཏང་ཕྲོན་ཊ་ཕྱོགས་པའི་ཀ་དེ་ནས་ཨི་ཀ་ཨོཾ་མ་ཎི་པདྨེ་ཧཱུྃ་བོ་བྲི་ཅེས་སོ་མ་ནས་ཡ་ལེ། དེ་ཟ་ནས་ད་ཡུ་ཅི་མ་མཇལ་ཏོག། དེ་རིང་ང་ཏང་ཏན་ཏན་ཅིག་ཆ་ན་དེ་ཟ་ནས་ཨ་ལི་ཕོ་ལོང་པོ་ཨི་སྐུ་ནས་ཞལ་གདོང་པོ་དེ་ནས་ཨ་ངོ་ཕྱོགས་ལ་རིའི་ལྡན་ཕྱོགས་ལ་བཙུགས། དེ་ན་སྔན་མའི་ལམ་བོ་ཆ་བཙུགས་ཡ་ལེ། ད་དེ་རིང་ཨིན་ན་ཁེ་ཏེ་ནང་དེ་རིང་ཨི་བོ་ཁ་བའི་བཞག་སེ་ཙེག་འདྲེད་དེ་དེ་ནས་ཨི་ཀ་ལ་ཤོད་ཅེས་པའི་འདྲེད་དེ་ཡོངས་པ། དེ་ནས་ཨི་སྐུ་ནས་ཞལ་གདོང་ཀུན་དེ་ནས་ཨི་བ་ཤོད། བདེན་པ་ད་དེ་རིང་ཡུན་ལ་དྭགས་ནང་པའི་ཚོགས་འདུ་ནང་ལ་དྭགས་དགོན་པ་ཚོགས་འདུ་སི་ཀ་བདེན་པ་ཁག་ཅིག་ཆེན་མོ་ཞིག་ཕོག་སྟེ་ནོག། ཨི་ཙོགས་སྟན་ངིན་མུན་སྐྱོབ་ཅེས་ལ་ཡ་ལེ། དེ་ནས་དང་ང་ཞ་ཡོངས་སེ་ཕི་ཏོ་ཨི་ཀ་ལ་སུན་དང་ཧ་ལམ་སྔ་ན་ཕེད་ཅིག་ཡོངས་སེ་ལ་སུན་བན་ཅོ་བཅུག་པིན། དེ་ནས་ཞག་གཉིས་སི་ནང་ང་ཏང་ཨི་ཀ་ཨ་ཟུག་ཅོ་ཨིན་ཟེར་པ། དེ་རིང་དེ་ནས་ང་ཏང་རང་སྐྱོང་ཚོགས་པའི་སྡེ་དཔོན་ཀ་བཀྲ་ཤིས་སྐུ་མདུན་ནང་རྒྱལ་མཚན་སྐུ་མདུན་ནང་ང་ཏང་ཨི་ཀ་སྐྱོད་ཞུས་པིན། དེ་ན་ཙོགས་ལ་དེ་ནས་ང་ཏང་ཨི་ཀ་སྟན་ངིན་ཚོགས་པའི་ཡང་ང་ཡ་ར་ནང་པའི་ཚོགས་འདུ་སེ་སྟན་ངིན་ཌོག་ཊར་ནང་ཁོང་ཨི་ཀ་ཁ་ཟོང་མ་མང་པོ་དེ་ནས་ན་ཀོན་ས་ལར་དེ་ནས་ཨི་ནང་སྐྱབས་རྗེ་ཆོས་སྐྱོང་དཔལ་དགའ་རིན་པོ་ཆེའང་དག་ས་ཕེབས་ས་ཟད། དེ་ནས་ཨི་ཀ་དེ་ཐག་ཆད་ཅིག་དག་ས་ཨི་ཀ་སོང་། ད་ཨི་བོ་ང་ཏང་བདེན་པ་ཨིན་ནོག། ཨི་སྟེར་ཅིག་ཨིན་ནོག། དེ་ནས་སྟན་ངིན་བོ་ང་ཏང་ཀ་ཟུག་སྐྱོབ་ཨིན་ཟེར་པ། དེ་ནས་གྲོས་བསྡུར་མང་པོ་སོང་། དེ་ནས་ཨི་བོ་ང་ཏང་ཡོང་ཅེས་ཆ་ནས་ན་ཞག་གཉིས་གསུམ་ཅིག་ནང་ཀོ་ཨི་བོ་ཀ་ཟུག་ཐབས་བདེ་མེད་ཅོས་ཏེ་ང་མ་ནས་ཅག་མ་ནས་མ་ཅག་ག་དེ་ནས་ཨི་བོ་ང་ཏང་ཀ་ཟུག་ཤ་སྐྱོབ་ཅེས་པའི་ང་ཞ་ཚང་མས་ཨི་ཀ་བརྩོན་འགྲུས་ཤིག་ཨིན་ཀ་ས་ཞུ།